ཇུ་ལེ། ཐུགས་རྗེ་ཆེ། ཏེ་ནེ་ནང་པའི་ཆོས་སྐུལ་ཚོགས་པའི་ནང་དག་ས་འི་སང་སྔོན་ལ་ཏེ་ནེ་འཇིགས་མེད་ལེ་དྲི་བ་ཞིག་སལ་ལ་མཛད་དེ་རག། ཏེ་ཀ་ཏེ་མེ་ཏེ་ནེ་བདེན་པའི་ང་ཏང་ཟངས་དཀར་དགེ་བཤེས་ལེ་ཡེ་ཤེས་ཐབས་མཁས་དང་ཏེ་ནེ་ང་ཏང་སད་རམ་ཨ་པྲེ་བར་ཏན་རྒན་ལེ་ཉིས་ཀ་ཀ་བོ་ང་ཏང་སད་རམ་དམ་ཆོས་ཨ་པྲེ་བར་ཏན་འགྱུར་མེད། ཏེ་ནེ་ཁོང་ཉིས་ཀའི་བདེན་པའི་ཏེ་ང་ཏང་ད་དག་ས་ང་ཏང་ཡོན་ཆབ་པེ་ཀ་ཧ་ལ་ཏིང་བདུན་ཚར་ཡོད་གོ་ཤེས་སི་དོན་དག་པོ་ཅི་ནོག་ཞུས་ཏེ། ད་ཏེ་བོའི་ཀ་ཏེ་ནེ་ཉིས་ཀའི་བདེན་པའི་མ་ཏེ་ནེ་འགྲེལ་བཤད་རྒྱལ་ལ་ཞིག་མ་འགྲེལ་བཤད་མ་ནེ་བདེ་མོ་སལ། ཉིས་ཀ་ལ་སྙིང་ཐག་པ་ནེ་བཀའ་དྲིན་ཆེ་ཐུགས་རྗེ་ཆེ་ཞུ་ཅེས་ཨིན། ཏེ་ནེ་ང་ཏང་མི་མང་ང་ཏེ་བདེན་པའི་ད་ཡོན་ཆབ་པོ་ང་ཏང་ཏེ་ནེ་ཚང་མས་ང་ཏང་རང་རང་ཏེ་ནེ་མཆོད་ཁང་ཡོད་དེ་ནོག། ཡ་ཏེ་ནེ་ཀ་རུ་བཞུགས་ནང་ཏེ་ཀ་ཏེ་ནེ་ང་ཏང་ནང་པའི་ཏེ་ནེ་ང་ཏང་དག་ས་ང་ཏང་ལ་དྭགས་སོགས་ཀུན་དང་ཧི་མ་ལ་ཡན་རི་ཇན་འོ་ད་ཏེ་མ་ཚད་བདེན་པའི་ཏེ་ནེ་དག་ས་ང་ཏང་ཅི་ག་འོ་ནང་འི་སིང་ཧ་ལ་ཡ་ཤྲི་ལང་ཀ་འོ་ནང་བདེན་པ་ཕུལ་འདུག་ག་ལེ། མ་ནེ་ཕུལ་ཅེས་སི་སྲོལ་འདུག་ཅི་ཟེར་ན་ངས་མཇལ་མྱོང་། ད་ཁོང་ནེ་ཏེ་ནེ་བདེན་པའི་ཏེ་ནེ་དག་ས་ང་ཏང་དག་ས་ཡོན་ཆབ་པའི་ཏིང་ཙོགས་སེ་ན་ཏེ་ནེ་སུའི་ནང་ང་ཏེ་ནེ་མེན་ཏོག་དང་སུའི་ནང་ང་ཏེ་ནེ་ང་ཏང་དྲི་བཟང་དང་ཏེ་དྲི་ཆབ་དང་སུའི་ནང་ང་འོ་ཟུག་ག་འདོན་ཐང་ཙོགས་ཏེ་ཟུག་ག་བདེན་པའི་ཕུལ་ཅེས་སི་སྲོལ་ཡོང་འདུག། ཡོད་པ་སང་ཏེ་བོ་ང་ཏང་ནང་པའི་ཏེ་ནེ་ང་ཏང་རིགས་སུ་གྱུར་བ་པན་ཙམ་ཞིག་བཞུགས་ཏེ་ནང་ཏེ་བོ་བདེན་པའི་ཕུལ་ལ་མཛད་དེ་ནོག་ཧ་ལ་ལེ། ཏེ་ནང་ནང་ཏེ་ནེ་ང་ཏང་ཐེག་པ་ཆེན་པོ་བོད་ཁ་བ་ཅན་གྱི་ལྗོངས་སི་རྒྱུད་དེ་ཏེ་ནེ་ཆོས་བརྒྱུད་ང་ཏང་ལ་དྭགས་དང་ཧི་མ་ལ་ཡན་རི་ལྗོངས་བོད་དང་ཏེ་བོ་ན་ད་མ་ནེ་དར་པོ་ཆེན་མོ་ཞིག་ཡོད་དེ་ནོག་ཧ་ལ་ལེ། ཏེ་སྐོར་ལ་ཏེ་ནེ་ཁོང་ནེ་ཏེ་ནེ་ཡན་ལག་བདུན་པ་ཞུས་ཏེ་དག་ས་ང་ཏང་ཡན་ལག་བདུན་པའི་སྒོ་ནེ་ཀ་བ་སེ་ཝན་ལིམས་པྲེག་ཊིས་ཞུ་ནང་མི་འདུག། ཏེ་ནེ་ང་ཏང་སཾསྐྲྀཏ་གུན་ནེ་ན་ང་ཏང་ཏེ་ནེ་སབ་ཏཱང་ཞུ་བ་མི་ར་ལེ། སབ་ཏཱང་ཡ་ནི་ལ་ཡན་ལག་བདུན་པ་ཏེ་ནེ་ང་ཏང་སབ་ཏཱང་ཞུས་ཏེ་ཏེ་ནེ་འོ་ཏེ་སྒོ་ནེ་ཏེ་མ་བདེ་མོ་གསུང་ང་མཛད། འོ་ད་བདེན་པའི་ད་ཏེ་སྟིང་ནེ་ཏེ་ནེ་ངས་ཡང་འི་ཀ་ད་ཡོན་ཆབ་ཞུས་པ་ཏེ་སྐོར་ལ་ཉུང་ཉུང་ཅིག་ཞུས་ན། འོ་ད་ང་ཏང་ཡོན་ཆབ་པའི་སྲོལ་པོ་ནི་བདེན་པ་ད་གོ་མ་གོ་མ་བོད་ལ་ཇོ་རྗེ་དཔལ་ལྡན་ཨ་ཏི་ཤ་ནེ་འགོ་འཛུགས་སྐྱོད་ཀྱག་ཞུ་རུག། འོ་ད་བོད་ཇོ་རྗེ་དཔལ་ལྡན་ཨ་ཏི་ཤ་ནི་རྒྱ་གར་པ་བཞུགས་ཏེ་ནོག། བེང་གོ་ལི་བཞུགས་ཏེ་བེང་གོལ་པ་བཞུགས་པ་སང་ཏེ་ནེ་ཏེ་སང་ང་ལ་ང་ཏང་རྒྱ་གར་ལ་མ་དར་པོ་ཡོད་དེ་ནོག་ཧ་ལ་ལེ། ཏེ་ནེ་ཇོ་རྗེ་བོད་ལ་ཕེབས་སེ་དུས་ལ་དག་ས་ང་ཏང་ཐོ་ལིང་ང་ཨིན་ཏེ་ནོག། ཐོ་ལིང་ང་ཞུ་ཅིག་ཡོད། ད་ཐོ་ལིང་ང་ཞུ་ཅིག་ན་ཏེ་ཀ་ན་གངས་རི་དང་ཆུ་དང་མ་མི་འདྲ་ཡོད་དེ་ནོག། ཏེ་བོ་བདེན་པའི་ཏེ་ནེ་ཁོ་རང་ཐོ་ལིང་ང་བཞུགས་སེ་དུས་ལ་ཏེ་ནེ་གངས་རི་དཀར་པོ་ནེ་ཏེ་ནེ་ཆུ་ལྷག་མོ་ཚང་མ་པད་ལུང་པའི་གསེབ་ཚང་མ་ནེ་ཏེ་ནེ་སྐྱ་ཁྲོ་ལོ་ལོ་ཆུ་ལྷག་མོ་ཚང་མ་མ་ནེ་ཆུ་གཙང་གུན་ཏེ་ནེ་རྒྱུག་ག་གཟིགས་ས་ཅིག་དང་ཏེ་ནེ་བདེན་པ་ང་ཏང་བོད་ཁ་བ་ཅན་ནི་ལྗོངས་སི་ང་ཏང་ཧི་མ་ལ་ཡན་ཏེ་ནེ་རི་རྒྱུད་དེ་ཏེ་ནེ་ང་ཏང་མི་ཚང་མ་ཏེ་ནེ་ཆུའི་མཆོད་པ་ཕུལ་ཏེ་ཏེ་ནེ་བདེན་པ་སེམས་གཙང་ཉན་ཅེས་འདུག་གསུང་ང་མཛད་དེ་ད་ཆུའི་མཆོད་པ་མཆོག་ཏུ་གྱུར་བ་ཨིན་ནོག་མོལ་ཏེ་ཏེ་ནེ་ཏེ་བ་ཅང་ང་ཏང་རིན་ཆ་དགོས་དང་མེད་ཀྱག། ད་ཏེའི་སྐོར་ཏེ་ནེ་ཏེ་ཟུག་ག་ཁོང་ནེ་ཆུའི་མཆོད་པའི་དག་ས་ང་ཏང་ཕུལ་ཅེས་སི་སྲོལ་པོ་ཏེ་ཟུག་ག་ཡོད་དེ་ནོག་པ། འོ་ད་ཏེ་ནེ་ཏེ་བོའང་ཏེ་ནེ་ང་ཏང་ཡོན་ཆབ་ཕུལ་ཅེས་སི་དོན་དག་པོ་ཁོ་རང་དོན་དག་ངོ་མ་ཁོ་རང་ང་ཏང་ཏེ་ནེ་གཅིག་ཏུ་ནི་དུས་རྒྱུན་ཏེ་ནེ་ང་ཏང་བཞེངས་ཏེ་ཁང་པ་དང་ཏེ་ནེ་མཆོད་ཁང་གུན་ནི་ནང་ང་ཏང་རང་རང་བཞུགས་ས་ཨིན་འགྲོ་ཀ་རུ་བ་ཅི་ཟེར་ན་དཀོན་མཆོག་དང་ཐག་ཉེ་མོ། ཏེ་ནེ་དཀོན་མཆོག་དུས་རྒྱུན་ང་ཏང་དཀོན་མཆོག་གསུམ། སངས་རྒྱས་དཀོན་མཆོག་ཆོས་དཀོན་མཆོག་དགེ་འདུན་དཀོན་མཆོག་གསུམ་ཀ་དུས་རྒྱུན་ཏེ་ནེ་ང་ཏང་སེམས་སི་ནང་ང་འབྲལ་མ་འབྲལ་ལ་བོར་ཅེས་སི་ཏེ་ནེ་སྒོམ་གྱི་ཡང་ཨིན་འགྱུར་བ་སྒོམ་ཉམས་ལེན་མ་དྲག་ཤོས་ཅིག་ཨིན་མོལ་འདུག་པ། ཅི་ཞུ་ན་ཁོ་ཏེ་ཆུ་བ་ཅང་ང་ཏང་རིན་བཏང་དགོས་དང་ཏེ་ཟུག་ཞིག་ནི་མ་ནེ་མེད་དེ་ནོག་ད། ད་ཨིན་ན་ཡང་ད་དག་ས་ཏེ་ཡང་ནང་གཙོ་ཆེ་བ་ང་ཏང་ཧི་མ་ལ་ཡན་རི་ལྗོངས་བོད་ཁ་བ་ཅན་ནི་རི་ལྗོངས་ལ་དྭགས་ཀུན་ལ་ད་བདེན་པ་མེད་དེ་ནོག། ཨིན་ན་ཡང་ཏེ་སྲོལ་ཙོགས་པོ་གོ་མ་འོ་ན་ང་ཏང་ཨིན་ན་བོད་ལྗོངས་ཧི་མ་ལ་ཡན་རི་ལྗོངས་ནེ་ང་ཏང་ཆུའི་མཆོད་པའི་ཁོ་ཆུ་ཉོ་དགོས་མེད། གངས་རི་མང་པོ་ཡོད་པ་སང་ཏེ་ནེ་ང་ཏང་སེམས་པ་ཡ་ང་ཏང་ཀ་ཟུག་ག་ཏེ་ནེ་སེམས་པ་ཆོས་ཕྱོགས་ག་སྦྱང་ཅེས་སི་ཏེ་ནེ་ཐབས་མ་བཟང་པོ་ཞིག་ཨིན་ཅེས་འདུག། ཅི་ཞུ་ན་ཏེ་ཀ་ན་ང་ཏང་ཏེ་ནེ་ ཆོས་སི་ཏེ་ནེ་ཉམས་ལེན་ཙོགས་ཤིག་སེམས་པ་སྦྱང་ཅེས་སི་ང་ཏང་ནང་པའི་སངས་རྒྱས་སི་ཆོས་པོ་ཁོ་རང་སེམས་མ་རག་ལས་ཏེ་ཡོད་པ་སེམས་པོ་ཀ་ཟུག་ལག་མོ་ཅོ་ཅེས་སི་ཐབས་མ་བཟང་ཤོས་ཅིག་ཡིན་ཏེ་འདུག། ཅི་ཞུ་ན་ང་ཏང་མཆོད་ཕུད་ཕུལ་ལ་མཛད་ཟ་ནེ་ཏེ་ནེ་ང་ཏང་བདེན་པ་ཆུ་གཙང་མ་ཡིད་དུ་འོང་བ་ཏེ་ནེ་ང་ཏང་ཏིང་གཙང་མ་མ་ནེ་ཁོ་རང་ཕུལ་ཅེས་སི་ད་ཏེ་ཚིར་ཀ་ཚང་མ་ད་ཚང་མ་ཁྱེད་ན་ནོག་ཞུ་དགོས་ཁོ་ཅང་མེད་དེ་ནོག་ཁ་ལ་ལེ། སྐྱོད་པ་སང་འོ་ཏེ་ཆུ་གཙང་མ་བོ་ཏེ་ནེ་ང་ཏང་སེམས་རྣམ་པར་དག་པ་སེམས་པོ་པ་དག་བཅུག་ཅེས་སི་སེམས་པོ་ང་ཏང་ཤུད་ཡ་བི་ཤུད་མཛད་ཅེས་སི་ཏེ་ནེ་མ་དོན་དག་མ་ཆེན་མོ་ཞིག་ཨིན་ཐིག་འདུག་ཁ་ལ་ལེ། ཅི་ཞུ་ན་ཆུ་མཆོད་པ་ཕུལ་ཏེ་ང་ཏང་སེམས་གཙང་མ་ཅོ་ཉན་ཅེས་ཡོད་དེ་ནོག་བདེན་པ། ད་ཏེ་དུས་རྒྱུན་ཏེ་ནེ་ང་ཏང་སྒོམ་སིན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 ་ཅིག་དང་ཏེ་ནེ་སངས་རྒྱས་དྲན་ཅེས། ཏེ་ནེ་སངས་རྒྱས་སི་གསུང་དྲན་ཅེས། ཏེ་ནེ་དགེ་འདུན་དྲན་ཅེས། ཡ་ནི་སྐྱབས་གནས་དཀོན་མཆོག་ཏྲི་རཏྣ་བོ་ང་ཏང་མ་ནེ་དུས་རྒྱུན་དྲན་ཅེས་སི་མ་ཐབས་བཟང་པོ་ཞིག་ཨིན་ཏེ་འདུག། ཏེ་ནེ་ཕི་ཏོག་ཤག་ག་མཛད་ཟ་ནེ་ཡང་ཏེ་ནེ་ང་ཏང་མཆོད་ཁང་ང་སྐྱོད་དགོས་ཡ་ཅི་ནང་མེན་ནང་ཏེ་ནེ་ལག་པ་གཙང་མ་མཛད་དེ་ང་ཏང་ཡོན་ཆབ་ཤག་ག་མཛད་དེ་ནོག། ཡོན་ཆབ་ཕུལ་ལ་མཛད་དེ་ནོག། འོ་ཏེ་ཕུལ་ཅེས་སི་དང་དེ་རིང་ང་ཏང་ཏེ་ནེ་དུས་གསུམ་མའི་རིག་པའི་ནང་ཁྱོང་ནང་ཧ་ལ་ལེ། ཏེ་བོ་བདེན་པའི་འདུག་ཧ་ལེ། སངས་རྒྱས་དང་སངས་རྒྱས་ཆོས་དགེ་འདུན་དང་ཏེ་ནེ་ང་ཏང་ལས་བཟང་པོ་དགེ་བའི་ལས་དང་ཏེ་ནེ་པ་འབྲལ་མ་འབྲལ་ལ་ཏེ་ནེ་བཞུགས་ཤེས་སི་ཐབས་མ་ཁྱད་པར་ཅན་ཅིག་ཨིན་ཏེ་འདུག་བསམ་མ་རག་ཧ་ལ་ལེ། ད་ཏེའང་ཅིག་འདུག་ཧ་ལེ། ཡོད་ད་ཏེ་སང་ཁོ་རང་ཡོན་ཆབ་པའི་ཁོ་རང་ཅི་ག་ཙོགས་པོ་ཕུལ་ཅེས་སི་ཕན་ཡོན་ཙོགས་པོ་བསམ་གྱིས་མི་ཁྱབ་པ་ཡོད་ཀྱག་པ་ད་ཏེའོ་ཨིན་ནོག་ཞུ་རུ་བ། འོ་ད་འོ་ཏེ་སྐྱོད་པ་སང་ཡོན་ཆབ་ཕུལ་ཅེས་པོ་ཁོ་རང་བདེན་པའི་ང་ཏང་ཨི་ཟུག་ཞུ་ན་ཏེ་ནེ་སངས་རྒྱས་ཆོས་དགེ་འདུན་ཡ་སྐྱབས་གནས་བཀའ་དྲིན་ཏྲི་རཏྣ་དཀོན་མཆོག་གསུམ་དང་པད་ང་ཏང་འབྲལ་མ་འབྲལ་ལ་དཀོན་མཆོག་གསུམ་པོ་དུས་རྒྱུན་ང་ཏང་ཉི་མའི་ནང་བཞེས་སྐྱོད་དེ་ན་ཏེ་ནེ་ཡོན་ཆབ་ཕུལ་ལི་དུས་ལ་ཡང་ང་ཏང་ཅིག་བསམ་ཅེས་དང་ཏེ་ནེ་ཡང་ཡོན་ཆབ་ཤག་གི་དུས་ལ་ང་ཏང་ཅིག་བསམ་ཅེས་སི་ཏེ་ཟུག་ག་དགོས་པ་དང་རྒྱུ་མཚན་མ་མང་པོ་ཞིག་ཏེ་ཟུག་ཡོད་ཏིག་འདུག་ཧ་ལ་ལེ། ཏེ་ནེ་གཉིས་པའོ་ནི་ཏེ་ནེ་བདེན་པ་ད་ཆུའི་མཆོད་པའོ་ཏེ་ནེ་བདེན་པ་ང་ཏང་ཡན་ལག་བདུན་པའི་སྒོ་ནེ་ཏེ་ནེ་ང་ཏང་ཞུ་དགོས་མེད། ཏེ་ནེ་རྒན་རྣམ་པ་གཉིས་ཀྱིས་མ་ནེ་ཟབ་ཅིང་རྒྱས་པ་ང་ཏང་ཕུལ་ལ་མཛད། ཏེ་ནེ་ཕྱག་འཚལ་ལོའི་ཡན་ལག་ཨིན་ནོག་གསུང་ང་མཛད་ད་རག། ཏེ་ནེ་ང་ཏང་མཆོད་པ་ཕུལ་ལོའི་ཡན་ལག་ཨིན་ནོག་བསམ་མ་རག། ཏེ་ནེ་ང་ཏང་སྡིག་པ་བཤགས་པའི་ཡན་ལག་ཨིན་ནོག་བསམ་མ་རག། ཏེ་ནེ་རང་དང་གཞན་ཚང་མས་ཏེ་ནེ་དགེ་བ་ཏེ་ནེ་ང་ཏང་ཅི་ཞུ་ཆོག་ཞུ་ན་ད་ཏེ་བ་རྗེས་སུ་ཡི་རང་བ་ཅོ་ཅེས་སི་ཏེ་ནེ་ཡན་ལག་ཨིན་ནོག་བསམ་མ་རག། ཏེ་ནེ་ང་ཏང་ཆོས་ཀྱི་འཁོར་ལོ་བསྐོར་བའི་ཏེ་ནེ་ཡན་ལག་ཨིན་ནོག་གསུང་ང་རག། ཏེ་ནེ་ང་ཏང་མྱ་ངན་ལས་མི་འདའ་བ་ཏེ་ནེ་བཞུགས་སུ་གསོལ་བའི་ཡན་ལག་ཨིན་ནོག་མོལ་ལ་རག། འོ་ད་ཏེ་ནེ་ང་ཏང་མཇུག་མའི་ཀ་ཏེ་ནེ་ང་ཏང་རྫོགས་བྱང་དུ་ཏེ་ནེ་བསྔོ་བ་སལ་ཅེས་ཏེ་ནེ་བསྔོ་བའི་ཏེ་ནེ་དོན་དག་ཨིན་ནོག་གསུང་ང་རག། འོ་ད་ཏེ་ཚང་ཀ་ཏེ་ནེ་ང་ཏང་བདེན་པའི་ཡན་ལག་བདུན་པའི་སྒོ་ནེ་ནོག། ད་ཏེའོ་མེན་པའང་ཏེ་ནེ་ཅིག་ཅིག་ཏེ་འདུག་ག་ལེ། ཏེ་ནེ་བདེན་པ་ད་ང་ཏང་བདེན་པའི་ཏེ་ནེ་ཡོན་ཆབ་ཕུལ་ཅེས་པོ་ཁོ་རང་ང་ཏང་ཆུ་གཙང་ཅིག་ཕུལ་ལ་ནོག། ཆུ་གཙང་མ་ཅིག་ཕུལ་ཆོག་ག། ཏེ་ཆུ་གཙང་མ་ཕུལ་ཅེས་པོ་ཁོ་རང་ཏེ་ནེ་ཅི་ཡོད་ཀྱག་ཟེར་ན་ད་ང་ཏང་སྔན་མ་ཏེ་ནེ་ང་ཏང་བདེན་པའི་རྒྱ་གར་རི་ལུགས་རྒྱ་གར་རི་ཧ་ལ་རྒྱ་གར་ང་ཏང་ནང་པ་སངས་རྒྱས་པའི་ཆོས་པོ་རྒྱ་གར་ལ་ཏེ་ནེ་རྒྱ་གར་ནེ་བོད་ལ་སྐྱོད་དེ་ནོག། སོང་པ་སང་ཏེ་དུས་སུ་ཏེ་ནེ་བདེན་པའི་ད་ང་ཏང་རྒྱ་གར་རི་ལུགས་སྲོལ་ཞིག་མཛད་དེ་ན་དགོན་པ་སྔོན་མ་ཏེ་ནེ་ང་ཏང་རྫོགས་པའི་སངས་རྒྱས་སྟོན་པ་བཅོམ་ལྡན་འདས་ཧ་ལ་ལེ་ཀའོ་ང་ཏང་ཤཱཀྱ་མུ་ནི་བཞུགས་སའི་དུས་སུ་ཏེ་ནེ་ད་ཤཱཀྱ་མུ་ནི་ང་ཏང་བཞུགས་ཏེ་ཁྱེར་ར་མཛད་ཟ་ནེ་ད་ཤཱཀྱ་མུ་ནི་དང་ཏེ་ནེ་དགེ་སློང་དང་དགེ་འདུན་ཚང་མ་བཞུགས་ཏེ་ཁྱེར་ར་མཛད་ཟ་ནེ་ཏེ་ནེ་གོ་མ་ང་ཏང་བདེན་པའི་ད་ཁང་པ་ཞིག་གི་ནང་ད་རྒྱལ་པོ་ནི་བཞུགས་ཏེ་ཁྱེར་རེད་ནང་ཡ་གང་བོ་ཞིག་ག་ཕེབས་ས་མཛད་དེ་ནང་ཡ་ཏེ་མེན་ན་ང་ཏང་ཨིན་ན་ཟུག་ག་མ་ནེ་མགྲོན་པོ་ཞིག་སྐྱོད་ད་མཛད་ཟ་ནང་གོ་མ་ཏེ་ནེ་བདེན་པའི་ད་ཏིང་བདུན་ནི་མཚོན་བྱེད་ཙོགས་པོ་ཏེ་ནེ་ང་ཏང་མཆོད་ཡོན་ཏེ་ནེ་ང་ཏང་ཞབས་བསིལ་ཏེ་ནེ་མེན་ཏོག་ཏེ་ནེ་བདུག་སྤོས་ཏེ་ནེ་མར་མེ་ཏེ་ནེ་དྲི་ཆབ་ཏེ་ནེ་ཞལ་ཟས་ཞུས་ཏེ་བདུན་ཡོད་དེ་ནོག་ལ། ཏེ་ཀ་ཐེ་བ་གཅིག་ཏེ་ནེ་ང་ཏང་བརྒྱད་སལ་ན་ཏེ་ནེ་ང་ཏང་རོལ་མོ་ཧ་ལ་ལེ། འོ་ད་མཆོད་ཡོན་ཟེར་ན་ང་ཏང་ཏེ་ནེ་འདོན་ཅེས་སི་ཕི་ཡ་ཧ་ལ་ད་ག་ད་ཀ་ཟུག་ཞིག་ཡོད་ཀྱག་ཟེར་ན་འོ་ད་བདེན་པའི་རྒྱ་གར་པོ་མ་ཚད་པའི་ཡུལ་ཨིན་ནོག་པ་ལེ། མ་ཚད་པའི་ཡུལ་སྐྱོད་པ་སང་ཏེ་ནེ་སྟོན་པ་བཅོམ་ལྡན་འདས་སི་ཏེ་ནེ་ལྟམས་སའི་ཧ་ལ་ཡུལ་བང་ཏེ་ནེ་མངོན་པར་རྫོགས་པ་སངས་རྒྱས་ཤེས་སི་ཡུལ་བང་འོ་ད་ཏེ་ན་ཙོགས་ལ་ཏེ་ནེ་ཆོས་འཁོར་བསྐོར་བའི་ཡུལ་བང་ཏེ་ནེ་དགོངས་པ་མྱ་ངན་ལས་འདས་པའི་ཏེ་ནེ་ཚུལ་བསྟན་མཁན་ནི་ཡུལ་བང་ང་ཏང་རྒྱ་གར་ཨིན་པ་སང་རྒྱ་གར་ཚད་པའི་ཡུལ་ཨིན་ནོག། ཏེ་ནང་ཏེ་ནེ་ང་ཏང་རྒྱ་གར་གཞུང་པོ་མང་ཆེ་ནོག། དག་ས་ང་ཏང་དག་ས་བི་ཧར་དང་ཡུ་པི་དང་ད་ཏེ་ནེ་མ་དྷྱ་པར་དེཤ་དང་ཏེ་ཚང་ཀ་ད་མ་ན་ཏེ་ནེ་མ་ནེ་ཡང་ཏེའང་ནང་མ་ནེ་དམིགས་བསལ་གྱི་ཡང་ང་ཏང་རྒྱ་གར་རི་བྱང་ཕྱོགས་ཙོགས་ཀུན་ལ་ཡང་ད་རུང་གྲངས་སི་ལི་ནོག། རྒྱ་གར་ཡུལ་དབུས་པོ་མང་ང་ཏེ་ནེ་ཚད་པ་ཡོད་པ་སང་ཏེ་དུས་སུ་ཏེ་ནེ་ཀ་ཟུག་ཞིག་ཨིན་ན་གོ་མ་དང་པོ་དང་པོ་ད་ང་ཏང་སྟོན་པ་རྫོགས་པའི་སངས་རྒྱས་ཞུས་ཏེ་ཁྱེར་ར་ཨིན་ནའང་ཡ་དགེ་སློང་གི་དགེ་འདུན་ཨིན་ནའང་ད་ཡང་ང་ཏང་སྐུ་མགྲོན་མ་ཁག་ཅན་མང་པོ་ཀུན་བདེན་པའི་ཞུས་ཏེ་ཁྱེར་ཟེར་ན་གོ་མ་ང་ཏང་དང་པོ་དང་པོ་ཅི་ནོག་ཟེར་ན་ཏེ་ནེ་ང་ཏང་མཆོད་ཡོན་མཇལ་ཅེས་སི་དོན་དག་པོ་ང་ཏང་འདོན་ཅེས་སི་ཕི་ཨིན་ཚུག་ག་ལེ། ད་གོ་མ་ཞལ་ང་ཏང་ཞལ་ཨི་ཟུག་ག་སིལ་ལ་མཛད་དེ་ནང་ཞལ་ཟེར་ན་ཏེ་ནེ་ང་ཏང་ཁ་ནོག་ཆ་ཏག་མ་ཏོན་ཁ་སིལ་ཏེ་ནང་ཞལ་པོ་སིལ་ཏེ་ནང་ཏེ་ནེ་པོ་མཛད་དེ་ནང་ཏེ་ནེ་ང་ཏང་ཏེ་ནེ་འདོན་ཆོག་པ་ཅི་ཟེར་ན་རྒྱ་གར་ཚད་པའི་ཡུལ་ལ་སོང་མ་ང་ཏང་བདེན་པ་ཆུ་གྲང་མོ་ཞིག་དག་སང་སྲོལ་ཡོད་དེ་ནོག། ང་ཏང་རྒྱ་གར་ལ་ཆ་ཟེར་ན་མ་ནེ་ཚད་པའི་ནང་ཆ་ཟེར་ན་ཚང་མའི་སང་ང་ལ་ང་ཏང་ཆུ་གྲང་མོ་ཞིག་ད་དང་དེ་རེ་ད་ང་ཏང་ཕྲིཇ་ཝ་ཊར་ཟེར་ཏེ་ཕྲིཇ་ཡང་ནེ་ཕིངས་སྐྱོང་བ་ནོག། ཏེ་ཟ་ནེ་ཏེ་ནེ་བདེན་པའི་དག་ས་ང་ཏང་རྫ་མ་ཅོས་ཀ་ནེ་ཏེ་ནེ་རྫ་མའི་བུང་པའི་ནང་ང་ཏེ་ནེ་བོར་ར་མཛད་དེ་ཏེ་ནེ་གྲང་མོ་ཕུལ་ཅེས་སི་སྲོལ་ཡོད་ཀྱག་ག། འོ་ལེ་ཏེ་བོ་མཆོད་ཡོན་ཨིན་ཀྱག། ད་ང་ཏང་ལེ་མཆོད་ཡོན་དང་གོ་མ་ཞལ་སིལ་ལ་ཞལ་ཟེར་ན་ཁ་སིལ་ལ་མཛད་དེ་ཏེ་ནེ་མཆོད་པའི་ཡོན་ཏན་ནི་ང་ཏང་མཆོད་པ་ཕུལ་ཅེས་སི་འདོན་ཅེས་སི་ཏེ་ནེ་ཕི་ཨིན་ནོག་ཞུས་ཀ་ནེ་མཚོན་བྱེད་ཅིག་ཡང་ཏེ་ཟུག་ག་གསུང་ང་མཛད་འདུག་ཧ་ལ། དཔེར་ན་ང་ཏང་ཏེ་བོ་ཨིང་ལིཤ་ན་ཏེ་ཞུ་ཅེན་པ། Water for drinking and ཏེ་ནེ་ང་ཏང་ rinsing the mouth ཟེར་ཏེ་རིནས་ཏེ་བོ་ང་ཏང་ཅི་ག་ཅོ་ཅེས། ཏེ་ནེ་གཉིས་པ་བོ་ཏེ་ནེ་ཅི་ཨིན་ཀྱག་ཟེར་ན་འོ་ད་གསུང་ཆོས་སྐྱབས་འདོན་ཏེ་སྟིང་པོ་ནེ་འོ་ད་རྒྱ་གར་ཚད་པའི་ཡུལ་སྐྱོད་པ་སང་ཏེ་ནེ་གཉིས་པ་ཞབས་བསིལ་ཟེར་ཏེ་ཞབས་པོ་བསིལ་ཅེས་སི་ཕི་ཡ། གཉིས་པའི་ཏེ་ནེ་སྟིང་ནེ་ཆུ་ཙོགས་པོ་ཏེ་ནེ་ང་ཏང་ཅི་ཨིན་ཀྱག་ཟེར་ན་ཞབས་བསིལ་ཅེས་སི་ཕི་ཡ་ཧ་ལ་ལེ། ང་ཏང་ཆུ་ཕུལ་ལེ་ནོག་པ། ཏེའང་དག་ས་སི་ང་ཏང་ཡོད་དེ་ནོག་བདེན་པ་རྒྱ་གར་གུན་ལ་ཞབས་བསིལ་ཅེས་སི་ཕི་ཡ། ཏེ་བོ་མ་ནེ་ང་ཏང་དག་ས་རྒྱ་གར་རི་ལུགས་སྲོལ་ནང་རྒྱ་གར་རི་སྔན་མའི་ལུགས་སྲོལ་ནང་ད་ཏེ་ནེ་མ་མང་པོ་ཡོད་ཀྱག་ནོག། བདེན་པའི་ཏེ་ནེ་ཞབས་བསིལ་ཅེས་ཟེར་ན་ང་ཏང་རྐང་པ་དང་རྐང་པ་གུན་ཏེ་ནེ་ཨི་ཟུག་ག་ཁྲུ་བ་མཛད་ཅེས་སི་ཕི་ཡ། ད་མ་ནེ་ཐག་རིང་པོ་ནེ་ཕེབས་པ་ཚད་པའི་ཡང་ནེ་ཕེབས་པ་ཏེ་ནེ་རྐང་པ་གུན་ཐལ་བའི་ནང་སྐྱོད་དེ་ཏེ་ནེ་ཏེ་ཟུག་ག་མུལ་ཆུ་ཙོགས་ཀྱག། ད་ཏེ་གུན་ད་སྟོན་པ་རྫོགས་པའི་སངས་རྒྱས་བཅོམ་ལྡན་འདས་ད་ཏེ་ཟུག་མེད་ཀྱག་པ་ཨིན་ནའང་ཕུལ་ཅེས་སི་ཏེ་ནེ་མཚོན་བྱེད་ཙོགས་པོ་ཏེ་བོ་ནོག་ལེ། གཉིས་པ་བོ་ང་ཏང་ཟེར་ནོག་ཞབས་བསིལ། ཏེ་ནེ་གསུམ་པ་བོ་ཨིན་ནོག། ཏེ་ནེ་ང་ཏང་ཅི་ནོག་ཟེར་ན་ད་མེན་ཏོག་ནོག་པ། འོ་ད་གསུམ་པའི་ཏེ་ནེ་ང་ཏང་དག་ས་སྟིང་ངེ་ཏེ་ནེ་མཚོན་བྱེད་པོ་ཏེ་ནེ་བདེན་པའི་ཀ་ནང་ང་ཆུ་གཙང་མའི་ནང་ང་ཏེ་ནེ་ང་ཏང་མེན་ཏོག་ཧ་ལ་ལེ། ད་ཨིན་ཞུ་ཆོག་པ་ད་ང་ཏང་མགྲོན་པོ་ཞིག་ནང་ང་ཞུ་ཟ་ན་དང་པོ་ཏེ་ནེ་ང་ཏང་ཆུ་གྲང་མོ་ཞིག་ཕུལ། ཏེ་ནེ་གཉིས་པ་ནང་ང་ཆ་ཕེབས་ཟིན་གྱི་ནང་ཏེ་ནེ་ཞབས་པོ་བསིལ་བཅུག་སྟེ་ནང་ཏེ་ནེ་ང་ཏང་ཕེབས་བསུ་ཞུ་ཟ་ནེ་ད་མེན་ཏོག་གི་ཕེབས་བསུ་ཞུ་ཆོག་ག། ཏེ་ནེ་ད་རྒྱ་གར་སུ་གུན་ལ་མེ་ན་མེན་ཏོག་མ་མང་པོ་ཡོད་དེ་ནོག་ག། ཏེ་ནེ་དག་ས་ང་ཏང་བུ་ཚ་གུན་ནེ་ཏེ་ནེ་ང་ཏང་ཕྱག་ག་ཏེ་ནེ་མེན་ཏོག་གི་ཕྲེང་བ་བསྣམས་ཏེ་ཏེ་ནེ་བུ་མོ་གུན་ནེ་ཏེ་ནེ་རང་རང་ངི་ཏེ་ནེ་སྐྲ་གུན་ནི་ནང་ང་ཏེ་ནེ་མེན་ཏོག་གི་ཏེ་ནེ་རྒྱན་ཆ་བཏགས་ཏེ་ཏེ་ནེ་ཕྱག་ག་མེན་ཏོག་གི་བུམ་པ་བསྣམས་ཏེ་ཏེ་ཟུག་ག་ཏེ་ནེ་ང་ཏང་པད་ཏེ་མགྲོན་པོ་གུན་ཏེ་ནེ་ཞུ་ཅེས་སི་ཚིར་ཀ་ཡོང་འདུག་ག། འོ་ད་ཏེ་བོ་ཨིན་ནོག་ཟེར་འདུག་པ། ད་ལེ་ང་ཏང་གསུམ་པ་ཏེ་ནེ་ང་ཏང་སྟིང་པོ། འོ་ད་ཏེ་ནེ་ང་ཏང་བཞི་པ་ཙོགས་པོ་ཅི་ནོག་ཟེར་ན་མཆོད་ཡོན་ཞབས་བསིལ་མེན་ཏོག། འོ་ད་ཏེ་ནེ་ང་ཏང་ད་བཞི་པ་བོ་ང་ཏང་ཅི་ཨིན་ཀྱག་ཟེར་ན་བདུག་སྤོས་ཨིན་ནོག། ད་ང་ཏང་སྤོས་མ་ནེ་འོ་ད་ནང་ཅིག་གི་ནང་ཕེབས་ས་ཅིག་ན་ང་ཏང་གཙང་མའི་དོན་དག་ག་ཏེ་ནེ་སྤོས་ཕུལ་ལེ་ནོག། ད་སངས་རྒྱས་དང་ཏེ་ནེ་འཁོར་ཏེ་ནེ་བྱང་ཆུབ་སེམས་དཔའ་དགེ་འདུན་ཚང་མ་ཕེབས་ས་ན་ད་ཞུ་མ་དགོས། དག་ས་ཨིན་ན་ང་ཏང་ཏེ་ནེ་ཕོག་སྤོས་ཁུར་ཏེ་ཏེ་ཟུག་ག་སྐྱོད་ད་མཛད་དོ། ད་སྔན་མ་ང་ཏང་ཏེ་ནེ་ལ་དྭགས་ལ་ད་འོ་གྲངས་མེད་ཅིག་ག་ས་སྐྱ་ཙོགས་སྐྱོད་པ་སང་ཡང་ང་ཏང་བོད་ཁ་བ་ཅན་ལ་ད་ཏེ་ཟུག་ག་ཡར་ཙོགས་ཨིན་ན་ཡང་ཁོ་རང་ན་སྟུལ་སོ་མ་ནོག། ཏེ་མ་ནེ་ང་ཏང་ཞབས་བསིལ་ཅེས་དང་ཏེ་ནེ་མ་ནེ་སྐྱེམས་ཆུ་མང་པོ་འདོན་ཅེས་སི་སྲོལ་ཞིག་ཙོགས་ཤིག་ཏེ་ཁོ་གྲང་མོ་ཞུས་པ་ཏེ་ཟུག་ཞིག་ཡོད་ཏེ་མི་རུག་ག། ཨིན་ནའང་རྒྱ་གར་ལ་ཏེ་བོ་སོང་པ་སང་ཏེ་བོ་བདེན་པའི་ཡོད་དེ་ནོག་ག། ཏེ་ནེ་ང་ཏང་མེན་ཏོག་གི་དག་ས་ང་ཏང་བཞི་པ་བོ་འོ་ད་ཏེ་ནེ་ང་ཏང་མཆོད་ཡོན་ཞབས་བསིལ་མེན་ཏོག་བདུག་སྤོས་ཟེར་ཏེ་འོ་ད་ང་ཏང་ཏེ་ནེ་འོ་ཟུག་ག་སྤོས་ཕུལ་ཅེས་སི་ཚིར་ཀ་ད་ནང་ང་ཕེབས་ཟ་ནེ་ཏེ་ནེ་ནང་ང་ང་ཏང་དྲི་མ་བཟང་པོ་ཅན་ནི་སྤོས་དང་ཏེ་གུན་ཏེ་ནེ་པད་ནང་ང་ཏུག་ག་མཛད་དེ་ཏེ་ནེ་ཏེ་ཀ་ཏེ་ནེ་སྟོན་པ་སངས་རྒྱས་བཅོམ་ལྡན་འདས་བཞུགས་སུ་མཛད་དེ་བཞུགས་ཞུ་ག་མཛད་དེ་ཏེ་ནེ་བཞུགས་ཤེས་སི་ད་བདེན་པའི་ཏེ་ནེ་ཅི་ག་བོ་ཅི་ཨིན་ཀྱག་ཟེར་ན་འོ་ད་ལྔ་པ་བོ་ཏེ་ནེ་ང་ཏང་ཅི་ཨིན་ཀྱག་ཟེར་ན་ཏེ་ནེ་ལྔ་པ་བོ་ཅི་ཕུལ་ལ་མཛད་དེ་ཀྱག་ཟེར་ན་ཏེ་ནེ་ལྔ་པ་ཏེ་ནེ་ང་ཏང་མར་མེ་ཕུལ་ཆོག་ག་ལེ། མཆོད་ཡོན་ཞབས་བསིལ་མེན་ཏོག་བདུག་སྤོས་མར་མེ། མར་མེ་ཞུ་ན་ཏེ་ནེ་ང་ཏང་ད་ལའིཊ་ཧ་ལ། ད་ལའིཊ་དེ་དོན་དག་པོ་མཆོད་མེ་ཕུལ་ཅེས་སི་དོན་དག་པོ་ཅི་ནོག་ཟེར་ན་འོ་ད་སངས་རྒྱས་སི་ཏེ་ནེ་ཐུགས་རྒྱུད་ལ་ཡོད་ཁན་ནི་ཏེ་ནེ་ཤེས་བྱའི་ཨ་ཅག་ད་པ་ཤེས་བྱའི་བློ་གྲོས་ཐམས་ཅད་ད་སངས་རྒྱས་པ་སང་སངས་རྒྱས་སི་ན་པ་ཏེ་ནེ་ཁོ་ན་ ད་ང་ཏི་ཟེར་ན་ཡོན་ཏན་དཔག་ཏུ་མེད་པ་ཡོད་ཀྱག་པ། ད་མ་ནི་འོ་དེ་ཡོན་ཏན་པོ་དེ་ནི་ཡོན་ཏན་དང་སངས་རྒྱས་ཤེས་སི་ང་ཏང་ཨི་ཐར་པའི་ལམ་ཁྲིད་ད་མཛད་ཅེས་སི་ཕི་ཡ་དེ་ནི་ང་ཏང་ད་ཡོན་ཅི་ག་ཙོགས་པོ་ཝིས་ཌམ་ཟེར་ཏེ་ཤེས་རབ་ཙོགས་པོ་ང་ཏང་དེ་ནི་སལ་ཞུས་ཏེ་ད་ཁོང་ངི་འོ་ད་མཆོད་མེ་བོ་ཅི་ནོག་ཟེར་ན་ང་ཏང་མཆོད་མེ་མཚོན་བྱེད་པོ་ཁོ་རང་ཤེས་རབ་བི་མཚོན་བྱེད་དེ་ནོག་པ། ཤེས་རབ་ཟེར་ན་ང་ཏང་གྱ་ནི་མཚོན་བྱེད་ཧ་ལ་ལེ། འོ་ད་ང་ཏི་ནང་ག་ཡོད་ཀ་ནི་དེ་ནི་ཉོན་མོངས་པ་གུན་མེད་ཁན་མཛད་དེ་དེ་ནི་སངས་རྒྱས་སི་ང་ཏང་དེ་ནི་སངས་རྒྱས་ཤེས་ཧ་ལ་ལེ། དེ་ནི་བདེ་བ་དང་སྐྱིད་པའི་རྒྱན་པོ་དེ་ནི་སལ་ཟེར་ཅེས་སི་དོན་དག་ག་དེ་ནི་ང་ཏང་ཅི་ཡིན་ཀྱག་ཟེར་ན། དེ་ནི་ལྔ་པ་བོ་ང་ཏང་མཆོད་ཡོན་ཞབས་བསིལ་མེ་ཏོག་བདུག་སྤོས་མར་མེ་ཟེར་ཏེ་དེ་ནི་དེ་ཟུག་ག་ང་ཏང་ཅི་ག་ཕུལ་ལ་མཛད་དེ་ནོག་ཡ། ད་དག་ས་ང་ཏང་མཆོད་མེ་མཚོན་བྱེད་དོ་དེ་ནོག། འོ་ད་དེ་ནི་དག་ས་ང་ཏང་དེ་ཚབ་ལ་དེ་ནི་ང་ཏང་བ་ཊར་ལེམཔ་ཧ་ལ་ལེ། ཡ་ཨོའིལ་ཡ་བ་ཊར་ལེམཔ་ང་ཏང་ཕུལ་ལ་མཛད་ནོག་པ། ད་དེ་ན་ཙོགས་ལ་ལོག་མཆོད་ཕུལ་ནང་ག་ཟུག་ག་ཕུལ་ནང་དང་དེ་རིང་ཧ་ལ། དེ་ནི་དྲུག་པ་བོ་ཅི་ཡོད་ཀྱག་ཟེར་ན་འོ་ད་ང་ཏང་དེ་ནི་དྲི་ཆབ་ཧ་ལ་ལེ། དེའི་སྟེང་ནས་དེ་ནི་ང་ཏང་ཅི་ཡོད་ཀྱག་ཟེར་ན་དྲུག་པ་བོའི་ནང་དེ་ནི་ང་ཏང་ད་མེ་ཏོག་དང་འབྲེལ་ཀ་ནི་དེ་ནི་དེ་ཟུག་པ་དེ་ནི་ང་ཏང་མ་ནི་ཁམས་དྭངས་པའི་དེ་ནི་ང་ཏང་ཡང་དྲི་ཆབ་ཧ་ལ་དྲི་མ་ཅན་ནི་དེ་ནི་པད་ང་ཏང་སེན་ཊེཌ་ཝ་ཊར་ཟེར་ཅེས་མེད་ན་འོ་དེ་དྲི་ཆབ་པོ་དེ་ནི་ཅི་ཡོད་ན་སངས་རྒྱས་ཀྱི་དེ་ནི་ད་ཞལ་གུན་ལ་ཙ་པིག་ཞིག་ཕུལ་ལ་མཛད་ཅེས་དང་ད་སྐྱོད་ཅེས་ང་ཏང་ཞུ་ཅེས་སི་དོན་དག་པོ་ཡང་ང་ཏང་དུ་བ་ར་པད་དེ་ནི་ང་ཏང་དྭངས་པོ་དང་དེ་ནི་བསིལ་མོ་དང་དེ་ནི་ང་ཏང་ཕྲེཤ་ཞིག་དོན་དག་ག་ད་དེའོ་ང་ཏང་ཕུལ་ལ་མཛད་དེ་ནི་མོལ་ལ། ད་དུས་རྒྱུན་ང་ཏང་དུས་མང་པོ་ཞིག་ནས་དེ་ནི་ང་ཏང་པད་ད་གསུང་ཆོས་སལ་ཡིན་ཅིག་ནང་དེ་ནི་ཅིག་ག་ན་ཡང་དེའོ་ཡང་ང་ཏང་པད་སངས་པོ་ཕེབས་ཤེས་ད་སངས་རྒྱས་ལ་དེ་ཟུག་སངས་པོ་དང་དེ་ཟུག་ཅིག་མེད་ཀྱག་པ་ཡིན་ན་ང་ཏིའི་ཕྱོགས་ནས་དེའོ་ད་ཚོགས་བསོད་ནམས་རྫོགས་ཤེས་ཟེར་པའི་དེ་ཚང་མ་ང་ཏང་ཕུལ་ལེད་ཀྱག་ཧ་ལ་ལེ། ཀ་བ་ང་ཏང་དྲི་ཆབ་ཟེར་དུག་ཧ་ལེ། དེ་ནས་དྲུག་པ་བོའི་ཀ་འོ་ད་སངས་རྒྱས་སི་ད་ཆོས་སང་སལ་ལ་མཛད་དེ་ནས་དྲི་ཆབ་དང་དེ་ཚང་མ་ཕུལ་ལ་མཛད་དེ་ད་བདུན་པ་བོའི་ཀ་དེ་ནས་ང་ཏང་ད་བཀའ་དྲིན་སངས་རྒྱས་ཀྱི་པ་བཀའ་དྲིན་ཅིག་གི་ང་ཏང་གསབ་ཤེས་སི་ཕི་ཡ་ད་ང་ཏང་ཚང་མས་དེ་ནས་ཚོགས་རྫོགས་ཤེས་སི་ཕི་ཡ་དེ་ནས་ང་ཏང་བདུན་པ་བོ་དེ་ནས་ད་འདོན་ཐང་ཕུལ་ཏེ་ནོག་ཧ་ལ། དེ་བ་ཞལ་ཟས་ཟེར་ཏེ་ད་དག་ས་ང་ཏང་ཞལ་ཟས་མཛད་ད་མི་རུ་བ། འོ་ད་མཇུག་མ་ཡི་ཀ་དེ་ནས་ང་ཏང་ཞལ་ཟས་ཕུལ་ཏེ་ན་མགྲོན་པོ་ཚང་མ་ད་མང་པོ་ཞིག་བཞུགས་ཏེ་ཚང་མ་དེ་ནས་མ་ནས་དག་ས་ང་ཏང་ད་དགེ་བའི་ལས་དང་ཀ་ཟུག་ཞིག་མཛད་དེ་ན་མཇུག་མའི་ཀ་ང་ཏང་འདོན་ཐང་ཕུལ་ཏེ་དེ་ནས་འདོན་ཐང་ཕུལ་ཅེས་པོ་ཅི་ནོག་ཟེར་ན་འོ་ད་ཏིང་བདུན་པ་བོ་དེ་ནས་ང་ཏང་འདོན་ཐང་མཚོན་བྱེད་ཙོགས་ཧ་ལ་ལེ། དེ་ནས་ཁོང་ལ་ང་ཏང་གེསྟ་ཨོཕ་ལྟོས་ཟེར་ཅེས་མ་ཨོ་ནར་ད་གེསྟ་ཀ་ཕེབས་པ་དེ་མ་ནི་བདེན་པའི་སྐུ་མགྲོན་པ་ཁག་ཅན་སྟོན་པ་རྫོགས་པའི་སངས་རྒྱས་གཙོ་མཛད་པའི་བྱང་ཆུབ་སེམས་དཔའ་དང་ཡ་ཀ་ཟུག་ཞིག་ན་དེ་དེ་འུན་ཁོང་ལ་དེ་ནི་ཅི་ག་ཕུལ་ལ་མཛད་ཅེས་སི་དེ་དོན་དག་པོ་དེ་འོ་ནོག་ཧ་ལ་ལེ། འོ་ད་དེ་ཀ་ནི་དེ་ནི་ང་ཏང་ཡང་བརྒྱད་པ་ཙོགས་ཤིག་ཅི་ག་ཅོ་ན་དེ་ནི་དེ་སྟེང་ནི་དེ་ནི་ང་ཏང་མཆོད་པའི་ཡང་དག་ས་ང་ཏང་སྐུ་མདུན་རྒྱལ་བ་རིན་པོ་ཆེ་གུན་བླ་མ་ཆེ་ཁག་ཚང་མ་ཕེབས་ས་མཛད་དེ་གསུང་ཆོས་སལ་ལ་མཛད་གོ་མ་ང་ཏང་ཕེབས་བསུ་ཞུས་ཏེ་དེ་ན་ཙོགས་ལ་ཚིར་ཚིར་མཇུག་མའི་ཀ་དེ་ནི་ང་ཏང་འདོན་ཐང་ཕུལ་ལ་མཛད་དེ་དེ་ནི་མེ་ཏོག་ཕུལ་ལ་མཛད་དེ་ཅི་ག་གསུང་ཆོས་གསུང་ང་མཛད་དེ་དེ་ནི་མེ་ཏོག་དང་དེ་ཚང་མ་ཕུལ་ལ་མཛད་དེ་དེ་ནི་ང་ཏང་གར་གྱི་མཆོད་པ་ཕུལ་ལ་མི་རུ་བ་ད་མཆོད་པའི་ཡང་འོ་དེ་ཙོགས་ལ་དེ་ནི་བདུན་པ་བོའི་ཀ་དེ་ནི་ང་ཏང་ཞབས་ཧ་ལ་ལེ། དེ་ནི་འོ་དེའོ་ང་ཏང་སྟོན་པ་རྫོགས་པའི་སངས་རྒྱས་ལ་དེ་ནི་གླུ་གར་གྱི་མཆོད་པ་ཕུལ་ཏེ་ཚོགས་རྫོགས་ཤེས་སི་ཕི་ཡ་དེའོ་ཨིན་མོལ་ཏེ་འོ་དེ་མཚོན་བྱེད་དང་ཨིན་ནོག་མོལ་ལ་ནོག། ད་དེའོ་ང་ཏང་བརྒྱད་པ་འོ་དག་ས་ང་ཏང་མཆོད་པའི་ལྷ་མོ་བརྒྱད་དེ་དེ་ནི་མཚོན་བྱེད་དེ་ཚོགས་ནང་དུ་བ་ཞུ་ཅེས་ཡོང་འདུག། ད་དེ་ཡང་ཁ་ཅིག་གི་དག་ས་ང་ཏང་ཏིང་པའི་ཀ་དེ་ནི་ཞལ་ཟས་སི་མདུན་ལ་ཨིན་ན་ད་ཞལ་ཟས་དྲི་ཆབ་པའི་མདུན་ལ་དེ་ནི་དྲི་ཆབ་དང་མཉམ་པོ་ཅི་གའང་བསགས་ཏེ་བོར་ར་མཛད་ཅིན་ང་ཏང་དག་ས་དུང་རིགས་དེ་ནི་ང་ཏང་དེ་ན་ནང་བཞིན་ཡ་ཏིང་ཤགས་རིགས་དེ་ཡང་ང་ཏང་དེ་ནི་སྒྲ་དབྱངས་སི་རིགས་དེ་ཚོའང་བསགས་མཛད་དེ་བོར་ཅིན་དེ་བརྒྱད་པ་ཙོགས་སང་ཡོང་ནོག་ག་ལ། དེ་བ་དེ་ནི་ང་ཏང་ད་ནང་གི་མཆོད་པའི་ལྷ་མོ་བཞི་དང་ཕྱིའི་མཆོད་པའི་ལྷ་མོ་བཞི་དེ་ཚོ་ཕུལ་ཅེས་ཡོད་ཀྱག། ད་དེ་ཚང་མ་རེ་རེ་བཅོས་ཏེ་འཇུག་དགོས་མེད་མཁན་བཅོས་སང་ཨིན་ནའང་འོ་དེ་ཏིང་བདུན་ཏན་པོ་དུས་རྒྱུན་དེ་ནི་ང་ཏང་སངས་རྒྱས་ལ་དེ་ནི་སངས་རྒྱས་སྤྱན་དྲངས་ཀ་ནི་ཚུལ་ཧ་ལ་སངས་རྒྱས་དང་བྱང་ཆུབ་སེམས་དཔའ་ཐམས་ཅད་དཀོན་མཆོག་གསུམ་སྤྱན་དྲངས་ཀ་ནི་ཚུལ་ལ་དེ་ནི་མཆོད་ཡོན་ཞབས་བསིལ་མེ་ཏོག་བདུག་སྤོས་མར་མེ་དྲི་ཆབ་ཞལ་ཟས་དེ་ནི་རོལ་མོ་མོལ་ཏེ་དེ་ནི་འོ་དེ་བདེན་པའི་དེ་ནི་རྒྱ་གར་ནི་དར་ཀ་ནི་མ་ལུགས་སྲོལ་མ་ཁྱད་པར་ཅན་ཅིག་ཨིན་ཀྱག། འོ་དེ་ནི་ང་ཏང་ཏིང་བདུན་ཚར་རི་ནང་ང་ཏང་དེ་ཚང་མ་དེ་ནི་ཆུའི་མཆོད་པའི་ཚུལ་ལ་དེ་ནི་དེ་ནང་ང་ཏང་ཚང་སྟེ་ཡོད་ཙམ་ཀ་ནི་ཐུགས་བསམ་སལ་ཏེ་དེ་ཚོ་བ་ཕུལ་ལ་མཛད་ན་དེ་ནི་ང་ཏང་ཅི་ཡོད་ཀྱག་ཟེར་ན་ཐབས་ཀྱི་ཆ་དེ་ནི་ང་ཏང་བསོད་ནམས་ཀྱི་ཚོགས་བསགས་ཅེས་དང་ འོ་ད་ཏེ་ནེ་ད་རེས་སངས་རྒྱས་སི་ཏེ་ང་ཏང་གསུང་ཆོས་གསུང་ང་མཛད་དེ་ཏེ་ནེ་ང་ཏང་ཏེ་ཀ་ནེ་སངས་རྒྱས་སི་གསུངས་ཀ་ནེ་ཏེ་ནེ་ང་ཏང་ཏེ་ནེ་གསུང་པོ་ཚང་མ་འོ་ན་གསུང་ཏེ་ནེ་དྲི་མ་མེད་པ་ཧ་ལ་ལེ། ཏེ་ནེ་གསུང་ཚངས་པའི་ཏེ་ནེ་དབྱངས་དང་ལྡན་ཁན་ཏེ་ནེ་ང་ཏང་ཉོན་མོངས་པ་ཚང་མ་སེལ་ཅེས་སི་ཕིའ་སངས་རྒྱས་སི་གསུང་པོ་ཏེ་ནེ་ང་ཏང་ཤེས་རབ་ཀྱི་ཆ་བོ་ཏེ་ནེ་སངས་རྒྱས་སི་གསུང་ཙོགས་པོ་འོ་ཟུག་ག་ཏེ་ནེ་ཏེ་ཐབས་ཤེས་ཟུང་འབྲེལ་ཚང་མའང་ཏེ་ནེ་ང་ཏང་དག་ས་ཐུགས་བསམ་ཅིག་སལ་ན་ཏིང་བདུན་ཚར་རི་ནང་ཡོན་ཆབ་པའི་ནང་ཏེ་ཚོ་བསྡུས་ཏེ་ཡོད་ཀྱག་ཟེར། ཏེ་དུས་རྒྱུན་ང་ཏང་ཏེ་ནེ་ཉམས་ལེན་ནི་ནང་ཁྱོང་ཅེས་ཏེ་དུས་རྒྱུན་ང་ཏང་བརྗེད་མ་བཅུག་ག་བོར་ཅེས་སི་ཕིའ་འོ་ཏེ་ཟུག་ག་ཏེ་ནེ་ང་ཏང་པད་སངས་རྒྱས་བྱང་ཆུབ་སེམས་དཔའ་དང་ཏེ་ནེ་སངས་རྒྱས་ཆོས་དགེ་འདུན་ཚང་ཀ་དང་མཉམ་པོ་ཏེ་ནེ་འབྲལ་བ་མེད་པ་ཁོང་ནེ་སྐུ་དྲིན་དང་ཁོང་ཏེ་ནེ་རྗེས་སུ་བཟུང་སྟེ་ཁོང་ནེ་ཏེ་ནེ་ཨི་ཟུག་ག་ཞུས་ན་ང་ཏང་ཡར་ཙོགས་ཏེ་ནེ་དགེ་བ་ལ་དགེ་བ་དང་ང་ཏང་མ་ནེ་དུས་རྒྱུན་མི་འབྲལ་ཅེས་སི་ཕིའ་གཞུང་ང་ང་ཏང་དགེ་བ་ཅོ་ཅེས་བཞེད་སོང་དོ་ན་ཡང་འོ་ཏེ་ཆོ་ཡོན་ཆབ་ཕུལ་ཟ་ནེ་ང་ཏང་ཐུགས་བསམ་མེད་ན་ཏེ་འཁོར་རེ་ནོག། ཡ་ཕི་ཏོག་ཡོན་ཆབ་བཤགས་ཟ་ན་ཐུགས་བསམ་མེད་ན་འཁོར་ར་ནོག་པ་ས་ཡང་ང་ཏང་ཏེ་བོ་ཡི་བཞག་སྟེ་ཏེ་ནེ་ང་ཏང་བསོད་ནམས་ཀྱི་ཚོགས་མ་མང་པོ་ཞིག་ཏེ་ཟུག་ག་བསགས་ག་ནོག་ཞུ་རུག། ད་འོ་ཏེ་བོ་ཏེ་ནེ་ཡང་ད་རེས་ཡན་ལག་བདུན་པའི་ཀ་ནེ་ཡང་འཕྲོས་ཏེ་ཡང་འོ་ཟུག་ཞིག་ཏེ་ནེ་ཞུ་ཉིན་འདོད་ཐ་ལ་ལེ། ད་ཨི་ཙམ་ཞིག་ཨིན། ཇུ་ལེ། ཐུགས་རྗེ་ཆེ།